ມາຍສູງຄ່າ ພີ່ນ້ອງຜູ້ປັນແຮງຖ່ອມຍິນຂ່າວງາວຄ່າທັງເສັງຄ່າ. ໃນວັນມື້ນີ້ຕົກແມ່ນໃນວັນທີ 22 ເດືອນອໍກັດ 2026 ໃນຄະແລ. ໃນຕອນນີ້ກໍເຮົາຂ້າມາຖ່ອມຍິນດ້ວຍຂ່າວງາວກ່ຽວກັບເລື່ອງປາງຕຶກສຶກສືໃນແກ່ກາງທັບສຶກເສັງໄທ RCSS/SSA ແລະ ຈຸ້ມສຶກມານອັນໄລ່ເປັນປາງຕຶກກັນນັ້ນໃນຄະ. ຈອມໜັງສືຂ່າວໄຕ້ລອດແລ້ວແຕ້ມຕັງໄດ້ໄວ້ວ່າ ສຶກມານໂຮມປີດູຈິດຊອກເຕົາເຖື່ອນແລ ໄລ່ເປັນປາງຕຶກຕັ້ງ RCSS/SSA ພາຍຫຼັງສຶກມານໄລ່ລູ້ຕາຍກວ່າຫົກເກາະ ວ່າດັ່ງໃນ. ມື້ໃນຕົກແມ່ນວັນທີ 22 ເດືອນອໍກັດ ປີ 2026 ປີເດືອນວັນໄຕ້ເດືອນ 9 ໃໝ່ 9 ຄ່ຳ ຫຼັກນີ້ປີໄດ້ 2120 ນີ້ວັນເສົາ ແມ່ນຢູ່ໃນຕອນຄາວຍາມກາງວັນ 12 ໂມງປາຍ 10 ຕໍ່ບໍ່ເຖິງ 12 ໂມງເຄິ່ງ ພາຍຫຼັງສຶກມານຕຳມະຕໍ ອັນຂຸນສຶກຫຼົງ ຕັນໜຽງຈູ ອ່ອນໂຫ ຕັບຄາມະຍະ 314 ແລ ຈຸ້ມປີດູຈິດ ໂຮມຮຽງສຶກ ຕົງໜຶ່ງ ໝອກ 60 ເກາະ ເຂົ້າຊອກເຕົາໃນເຖື່ອນພື້ນທີ່ກຸ້ມກຳທັບສຶກເສັງໄທ RCSS/SSA ແລ ສອງຝ່າຍຈັ່ງໄລ່ເປັນປາງຕຶກກັນເຫິງໝອກ 20 ມະນິດ ທີ່ຂ້າມປາງເລີ 2 ຫຼັກ ຕາກໍ ເອິງແສນມອງ ເຈວິງເມືອງປິງ ຈຶ່ງໄດ້ປອດອອກຄົງໃນຢູ່ເຍົາ. ທີ່ໃນປາງຕຶກນັ້ນໄລ່ຮູ້ວ່າ ຝ່າຍທັບສຶກມານແລ ຈຸ້ມສຶກປີດູຈິດເຂົາໄລ່ລູ້ຕາຍກວ່າຫົກເກາະ ອັນບາດເຈັບຊ້ຳມີໜຶ່ງເກາະແລ ໄລ່ຂຶ້ນຖອຍອອກພື້ນທີ່ອັນເປັນປາງຕຶກກວ່າ. ພ້ອມຖອຍນັ້ນກໍຝ່າຍສຶກມານເຂົາ ຢູ່ໆ ຢື້ໝາກຫຼົງ 60 mm ໃສ່ຈ້ອມພື້ນທີ່ອັນເຂົາຖາງເຖືອມວ່າ ມີຄົນສຶກທັບສຶກເສັງໄທ RCSS/SSA ຢູ່ເຊົາເຈື່ອນັ້ນແລ ຕໍ່ເຖິງຍາມດຽວນີ້ກໍສອງຝ່າຍຕັ້ງຕຶກມີລອງຄິງຂຽງກັນສຶກກັນໄວ້ຢູ່ ວ່າດັ່ງໃນ ແລະ ຜູ້ຈອມຂໍ້ມູນຂ່າວໄວ້ດັ່ງໃນຄະ. ໜັງສືຊ້ຳພໍໄດ້ຮັບຮູ້ຖ່ອມຍິນຂ່າວງາວຄືກັນຈອມກູມື້ກູວັນນັ້ນ ຢ່າໄປລືມຕິດຕາມ Subscribe ໄວ້ເສກຳໃນຄະອໍ.